ຊຶ່ງເປັນເຫດແຫ່ງທຸກທັງນັ້ນ. ອີ່ຫຼີແລ້ວເຫດແຫ່ງທຸກກໍຄືກິເລດເນາະ ນະ ເປັນເຫດທີ່ສຳຄັນເດ້ ເຫດແຫ່ງທຸກກໍຄືສະມຸໄທນີ້ເນາະ. ສະມຸໄທເພິ່ນແປວ່າເຫດແຫ່ງທຸກ ກໍຄືກິເລດນະ. ເພາະນັ້ນພະພຸດທະເຈົ້າຈຶ່ງໃຫ້ຮຽນຮູ້ກິເລດ ແລ້ວກໍດັບກິເລດນະ ດັບກິເລດນະ ບໍ່ແມ່ນດັບຈິດເດ້. ດັບຈິດນີ້ຄືເຮັດໃຫ້ຈິດບໍ່ຄິດອີ່ຫຍັງ ອັນນີ້ເອີ້ນວ່າດັບຈິດແບບລືສີ. ທັງທີ່ຈິດຂອງຄົນນີ້ ພະພຸດທະເຈົ້າສອນວ່າຄິດກໍໄດ້ ຄິດແນວດີໆ ຄິດອອກຈາກກາມ ອອກຈາກພະຍາບາດ ອອກຈາກການບຽດບຽນນະ ຄິດອອກນະ ບໍ່ຄິດໄປໃນກາມ ໃນພະຍາບາດ ໃນການບຽດບຽນ. ນີ້ພະພຸດທະເຈົ້າສອນໄວ້ແມ່ນບໍ່? ແຕ່ວ່າລືສີສອນບອກ ເຮັດໃຫ້ໃຈມັນບໍ່ຄິດອີ່ຫຍັງ ເຮັດໃຫ້ໄດ້ ເຮັດໄດ້ກໍບອກວ່ານັ້ນລະ ໄດ້ສະມາທິ ໄດ້ອີ່ຫຍັງກໍວ່າກັນໄປ ແລ້ວແຕ່ຊິເອົາຄຳທີ່ພະພຸດທະເຈົ້າຕັດໄວ້ມາແປະໃສ່ ທັງທີ່ອີ່ຫຼີແລ້ວມັນແມ່ນບໍ່ລະ? ພຸດທະເຈົ້າສອນແນວນັ້ນຕິ? ພຸດທະເຈົ້າບໍ່ໄດ້ສອນວ່າໃຫ້ດັບຈິດບໍ່ຄິດອີ່ຫຍັງເດ້ ແຕ່ວ່າໃຫ້ດັບຈິດທີ່ມັນຄິດໄປໃນກິເລດ ນີ້ໃຫ້ດັບນີ້ ຄັນມັນຄິດໄປໃນກິເລດ ເອົາ ມັນຄິດຢາກເອົາຢາມາສູບ ໃຫ້ດັບມັນໃຫ້ໄດ້ ນິໂລດ ທຸກ ສະມຸໄທ ນິໂລດ ນິໂລດກໍຄືດັບກິເລດທີ່ມີຢູ່ໃນຈິດ ກິເລດຢາກເອົາຢາມາສູບ ກິເລດຢາກເອົາເຫຼົ້າມາກິນ ກິເລດຢາກຊື້ເລກ ມັນຢູ່ໃນຈິດເຮົານັ້ນລະ ເຫັນໃຫ້ໄດ້ວ່ານີ້ລະຄືເຫດແຫ່ງທຸກ. ໂອ້ຍ ຊື້ເລກ ຫຼິ້ນການພະນັນນີ້ ມັນເຫດແຫ່ງທຸກນະນີ້ ດັບກິເລດໃນຈິດນະ ເວລາເຮົາຊິດັບມັນ ດັບຈັ່ງໃດບາດນີ້? ນັ່ງດັບບໍ່ໃຫ້ມັນຄິດບໍ່? ບໍ່ແມ່ນ ກໍເປີດຕາ ຫູ ຈະມູກ ລີ້ນ ກາຍ ໃຈຢູ່ຄືເກົ່ານີ້ລະ ກະທົບກັບຮອດມື້ຊື້ເລກ ເລກມັນກໍອອກຊຸມື້ນະ ໄອ້ອະບາຍະມຸກທັງຫຼາຍນີ້ ມັນກໍມີຢູ່ລອບໆໂຕເຮົາເບິດນີ້ນະ. ເຮົາສຳຜັດແລ້ວ ໃຈເຮົາຍັງເປັນກິເລດແຮງບໍ່ນະ? ສຳຜັດກັບເບຍທີ່ເຮົາຢາກກິນ ເຮົາຕິດ ໂອ້ຍ ມັນຄືຢາກກິນແທ້ນໍ ອົດວ່າຊັ້ນ ອົດໄວ້ ອົດໄວ້ມັນກໍດີແລ້ວນະ. ນັ້ນລະຄືເຮົາພະຍາຍາມດັບມັນນະ ທຸກ ສະມຸໄທ ນິໂລດ ແມ່ນບໍ່? ນິໂລດຄືການດັບກິເລດທີ່ມີຢູ່ໃນຈິດເອົາໃຫ້ຊັດ ບໍ່ແມ່ນນິໂລດຄືການດັບຈິດບໍ່ໃຫ້ຄິດອີ່ຫຍັງ ແຕ່ໝາຍເຖິງການດັບກິເລດທີ່ກຳລັງເກີດໃນຈິດນັ້ນລະ. ດັບໄດ້ຊົ່ວຄາວ ດັບໄດ້ຖາວອນ. ດັບໄດ້ຊົ່ວຄາວນີ້ບາງທີອາດຊິຫຼົບໆ ລ່ຽງໆ ຫຼີກໆ ບໍ່ຄິດ ບໍ່ຜະເຊີນໜ້າ ບໍ່ຜັດສະກໍໄດ້ ມັນກໍແລ້ວແຕ່ວິທີການ. ຄັນເຮົາສູ້ບໍ່ໄດ້ອີ່ຫຼີ ເຮົາກໍອາດຊິຫຼົບໆ ຫຼີກໆ ລ່ຽງໆ ໄປກ່ອນ ກໍທຳມະດາ. ພຸດທະເຈົ້າກໍສອນ ພາກໄມ້ທີ່ຊຸ່ມດ້ວຍຢາງທີ່ຢູ່ໃນນ້ຳໃຫ້ອອກຈາກນ້ຳກ່ອນກໍໄດ້ ແມ່ນບໍ່ລະ? ເອົາ ຄັນມັນຄາຍລົງ ບາດກິເລດມັນອ່ອນລົງ ມັນບໍ່ແຮງຄືເກົ່ານະ. ຜັດສະເບິ່ງແລ້ວ ມັນບໍ່ແຮງຄືເກົ່ານະ ແຕ່ວ່າບໍ່ແນ່ເດ້ ມັນປຸງ ມັນສັງຂານຂຶ້ນມາອີກ ມັນໄປເອົາເບຍມາກິນອີ່ຫຼີ. ເພາະນັ້ນດັບໃຫ້ມັນໄດ້ ທຸກ ສະມຸໄທ ນິໂລດ ດັບກິເລດ. ຢ້ຳວ່າ ນິໂລດຄືດັບກິເລດ ດັບໄດ້ກໍໄດ້ນິບພານ. ມັກ ດັບດ້ວຍຂະບວນການຫຍັງ? ດັບດ້ວຍຂະບວນການມັກມີອົງແປດ ຫຼື ດັບດ້ວຍຫຼັກສີນ ສະມາທິ ປັນຍາ. ດັບດ້ວຍການຕັ້ງຂໍ້ກຳນົດໃຫ້ກັບຂອງ ສີນທີ່ພຸດທະເຈົ້າຕັດໄວ້ລະ. ພຸດທະເຈົ້າຕັດສີນ ສີນຫ້າ ຈັ່ງຊີ້ແມ່ນບໍ່? ສີນຫ້ານີ້ມັນກໍກ່ຽວຄອບຄລຸມໄປກັບອະບາຍະມຸກທັງເບິດ ກັບເຫຼົ້າ ກັບຢາ ກັບບຸຫຼີ່ ກັບຢາບ້າ ອີ່ຫຍັງ ພຸດທະເຈົ້າຖືວ່າເປັນສິ່ງເລວຮ້າຍສຳລັບຊີວິດ ເປັນສິ່ງເສບຕິດ. ເຮົາເສບ ເຮົາຕິດສິ່ງເຫຼົ່ານີ້ ເຮົາກໍຕັ້ງຂໍ້ສີນນີ້ຂຶ້ນມານະ. ມັກອົງແປດທີ່ເພິ່ນຫຍໍ້ລົງມາຄືສີນ ສະມາທິ ປັນຍານະ ຕັ້ງຂໍ້ສີນຂຶ້ນມາ ເປັນຂໍ້ກຳນົດກົດເກນໃຫ້ຊີວິດ ກໍເອົາຂໍ້ສີນນີ້ເປັນຫຼັກປະຕິບັດ. ສີນຫ້ານີ້ມັນຄອບຄຸມເບິດຊີວິດທີ່ດີງາມປະເສີດ. ການປະຕິບັດໄດ້ກໍມີຄວາມສຸກນະ ເຫັນບໍ່? ທຸກ ສະມຸໄທ ນິໂລດ ມັກ. ເພາະນັ້ນທຸກນີ້ມັນຕ້ອງມີເຫດ. ເອົາແຄ່ວ່າເບິ່ງເຫັນດ້ວຍຕາເລີຍ ກາຍະພາບນີ້ ຊີວິດເຕັມໄປດ້ວຍຄວາມທຸກ ຄວາມເດືອດຮ້ອນ ບໍ່ມີຢູ່ມີກິນ ຫຼືວ່າມີຄະດີຄວາມ ມີຄວາມລ່ຳລວຍ ບໍ່ທຸກ ອຶດຢູ່ອຶດກິນ ແຕ່ທຸກເພາະວ່າຄະດີຄວາມ ເພາະວ່າໂລບ ເພາະວ່າໄປຄົດໄປໂກງເຂົາກໍມີ ບາງຄົນລວຍ ແຕ່ວ່າທຸກເພາະຜິດສິນຂໍ້ທີສອງ ທຸກເພາະຜິດສິນຂໍ້ທີສາມນະ ມັນກໍມີເຫດ ກໍເຫດກໍຄືກິເລດ ກິເລດໂລບ ຫຼືກິເລດໂກດນະ ຫຼືບໍ່ຮູ້ວ່າມັນເປັນກິເລດອີ່ຫຍັງວະ ອັນນີ້ກໍເອີ້ນວ່າຫຼົງ ແມ່ນບໍ່ລະ?